ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວທຸກໆຄົນ. ວັນນີ້ຜົມຢູ່ທີ່ເມືອງອາດສະພັງທອງ ແຂວງສະຫວັນນະເຂດ ສປປ ລາວ ຄັບທຸກຄົນ. ບ້ານເພື່ອນຜົມ ບ້ານບ່າວແຈັບ. ວັນນີ້ຜົມມາງານແຕ່ງຄັບ. ຕອນນີ້ກໍພວກຜົມກໍຕື່ນນອນແລ້ວຄັບ. ອາກາດຕອນນີ້ກໍ 22 ອົງສາຄັບທຸກຄົນ 22 ອົງສາ ຖືວ່າໜາວມາກ ໜາວມາກຄັບ. ອັນນີ້ກໍຄືບັນຍາກາດເນາະ ວົວ ແລ້ວກໍພໍ່ບ່າວແຈັບກໍຕື່ນຂຶ້ນມາຈຸດໄຟເຜົາໄມ້ໄຜ່ຄັບທຸກຄົນ. ເມື່ອຄືນນີ້ເຮົານອນຢູ່ທີ່ນີ້ຄັບທຸກຄົນ ເຮົານອນຢູ່ທີ່ນີ້. ນີ້ຈະມີບ່າວຕູ ບ່າວຍອດ ບ່າວແຈັບ ທຸກຄົນ ເມື່ອຄືນນອນຢູ່ທີ່ນີ້ຄັບ. ນີ້ຄັບ ສະຫວັດດີຄັບບ່າວຍອດ ສະຫວັດດີຕອນເຊົ້າບ່າວຍອດຄັບ. ສະຫວັດດີຄັບ ສະຫວັດດີຄັບບ່າວຕູຄັບ ບ່າວຕູຄັບ. ສະຫວັດດີຄັບ ສະຫວັດດີຄັບບ່າວແຈັບເພື່ອນ. ສະຫວັດດີຄັບ ສະຫວັດດີຄັບ. ນີ້ເມື່ອຄືນເຮົານອນທີ່ນີ້ເນາະເພື່ອນເນາະ ເຮົານອນທີ່ນີ້ຄັບ ນອນກັນທີ່ນີ້ ນີ້ໆໆ ບັນຍາກາດແບບນີ້ຄັບ ເຮົານອນທີ່ນີ້ຄັບ ນີ້ ໆ ໄຟດວງນີ້ ນີ້ໆ ເມື່ອຄືນເຮົານອນທີ່ນີ້ຄັບ. ເພື່ອສະໜັບສະໜູນລູກຊາຍຈະໄດ້ເມຍ ຍອດໄປຫາທຸກຄົນ. ເມື່ອຄືນນອນທີ່ນີ້ຄັບ ບັນຍາກາດດີມາກ. ຜົມວ່າຈະຮ້ອນທີ່ດຶກໆມາ ນອນກັບວົວເພື່ອນ ນອນກັບວົວ ນອນກັບວົວ. ຜົມຊອບແບບນີ້ ຜົມຊອບແບບນີ້ທຸກຄົນ ເອົາຈິງໆ ເພື່ອນຜົມນີ້ຊອບມາກເລີຍ ຊອບຈົນ ໄມ່ຮູ້ເພື່ອນສອງຄົນຊອບດ້ວຍຫຼືເປົ່າ ຍັງໄມ່ຮູ້ເລີຍ. ໄມ່ຊອບກໍຕ້ອງຊອບອະ ໄມ່ຊອບກໍຕ້ອງຊອບ ສອງຄົນຕ້ອງຊອບ. ສອງຄົນ ໄມ່ຊອບໄດ້ໄງ ນອນຕື່ນຂຶ້ນມາແລ້ວ. ອ່ະ ວັນນີ້ຈະມາຖາມຄວາມຮູ້ສຶກຂອງເພື່ອນຜົມນະ ວ່າວັນນີ້ກໍຄືຈະອຸ່ນດອງແລ້ວນະເພື່ອນເນາະ. ອຸ່ນດອງວັນນີ້ ອຸ່ນດອງ ວັນນີ້ອຸ່ນດອງ ອຸ່ນດອງ ອຸ່ນດອງ ອຸ່ນດອງກໍຄືແບບວ່າ ເໝືອນກັບສະຫຼອງສົມລົດ ຖ້າເປັນປະເທດໄທ ແຕ່ວ່າສະຫຼອງກ່ອນ ສະຫຼອງກ່ອນ. ຄືອຸ່ນດອງນີ້ກໍຄືມີຍາດພີ່ນ້ອງເນາະ ມີຍາດພີ່ນ້ອງມາທຳກັບຄົງກັບຂ້າວ ມາຕຽມງານເນາະ ຕຽມງານ. ວັນນີ້ຈະເປັນວັນຍາດກ່ອນ ແຕ່ຕອນເຢັນໆ ຕອນກາງຄືນກໍຈະມີຊາວບ້ານແຫຼະ ແຂກ ມີແຂກລະ ແຂກມາ ມີວົງດົນຕີສົດເນາະເພື່ອນເນາະ. ມີອີເລັກໂທນ ອີເລັກໂທນ ໃຊ້ຄຳວ່າອີເລັກໂທນ ຄີບອດເນາະ ຄີບອດ ຄີບອດ ບ້ານເຮົາ. ແມ່ນ ເປັນໃດເພື່ອນ ແບບຮູ້ສຶກຕື່ນເຕັ້ນບໍ່? ເອົາຕົງນະ ຄືໃນຕື່ນເຕັ້ນໃນຄວາມເປັນເຈົ້າບ່າວເຈົ້າຫຍັງນີ້ບໍ່ມີເພື່ອນ ມັນແບບເສີຍໆ ແຕ່ວ່າຄືດ້ວຍຄວາມງານແຕ່ງມັນບໍ່ແມ່ນ ອາດຈະບໍ່ແມ່ນສິ່ງທີ່ບ່າວແຈັບເຄີຍຄາດຫວັງເລີຍ. ພໍເລີຍ 30 ປຸບແລ້ວ ບ່າວແຈັບບໍ່ເຄີຍກ້າຄາດຫວັງກັບເລື່ອງການໄດ້ແຕ່ງງານເນາະນະ ມັນກໍເລີຍເສີຍໆ ແຕ່ວ່າມັນຕື່ນເຕັ້ນກັບເພື່ອນ ກັບໝູ່ ກັບຍາດ ມັນມີຄວາມຕື່ນເຕັ້ນຈຸດນີ້ ກໍຄືວ່າ ຄືເຫັນໂຕມາຕອນແລກອະ ຄືເຮົາ ໂຕຊິເຫັນບອກຄວາມສຸກມັນເປັ່ງປະກາຍ ເພາະວ່າໝູ່ ເຮີ້ຍ ໝູ່ຢູ່ກຸງເທບ ເຮົາພໍ້ກັນຢູ່ກຸງເທບ ແລ້ວວັນໜຶ່ງມັນລວມຕົວກັນຢູ່ບ້ານອະ ຢູ່ບ້ານເຮົາອະ ເຮົາຮູ້ສຶກ ໂອ້ໂຫ ນີ້ຂະໜາດຂາດບ່າວໂບ້ນະ ກໍຄືແບບ ອັນນັ້ນກໍເປັນຄົນໜຶ່ງທີ່ລາວເຄີຍມາແຫຼະ ບ່າວໂບ້ ແຕ່ເຮົາກໍ ໂອ້ ຖ້າມີບ່າວໂບ້ອີກ ມັນແຮ່ງແບບພຸ່ງຂຶ້ນກວ່ານີ້ນະ ເນາະ. ອັນນີ້ຄືເຮົາມາພົບກັນຫ້າຄົນເນາະ ຂາດຄົນໜຶ່ງ ຂາດບ່າວໂບ້ເນາະ. ແມ່ນ ກໍຄືມີບາງຄົນກໍໄດ້ມາອີກວັນນີ້ເນາະ ກໍຄືມັນເປັນຄວາມສຸກ ຄວາມຕື່ນເຕັ້ນ. ຢ່າວ່າແຕ່ເຮົາເລີຍ ໂຕກໍຊິເຫັນຈາກສີໜ້າຂອງພໍ່ຂອງແມ່ເຮົາເນາະ ມັນກໍ ເຮີ້ຍ ໝູ່ຂອງລູກມາຊີ້ນະ ແຕ່ລະຄົນ ແຕ່ລະຄົນ ແລ້ວມາແຕ່ກຸງເທບ ບໍ່ແມ່ນວ່າຫາກັນໃນບ້ານນີ້ແລ້ວມານີ້ ບໍ່ແມ່ນເດ້ເພື່ອນ ຄືມາແຕ່ກຸງເທບ ຄືຮູ້ໄດ້ເລີຍວ່າ ເຮີ້ຍ ກຸ່ມນີ້ເຂົາຕ້ອງຮັກກັນຂະໜາດໃດ ເຂົາເຖິງແບບວ່າເສຍສະຫຼະງານຕົວເອງອະ ແລ້ວມາຫາເພື່ອນຢູ່ ມັນບໍ່ແມ່ນໃກ້ໃນໄລຍະທາງຈາກກຸງເທບມະຫານະຄອນມາ 14 ຊົ່ວໂມງ 14 ຊົ່ວໂມງ ໄລຍະທາງຜົມວ່າຫຼັກເກືອບ 1,000 ກິໂລ ພັນນະເພື່ອນ ເກືອບ 1,000 ກິໂລ ເພາະສະນັ້ນ ແລ້ວມັນຂ້າມແມ່ນ້ຳໂຂງມາອີກ ຂ້າມດ່ານອະໄລມາອີກ ມັນ ໂອ້ໂຫ ມັນໄກຄັບທຸກຄົນ. ແລ້ວກໍຂ້າມຫ້ວຍມາອີກທຸກຄົນ ຂ້າມຫ້ວຍແບບວ່າ ໂອ້ໂຫ ສະພານ ສະພານຕົວນັ້ນນະ ຕົວນັ້ນນະ ຄືຢ່າງໂຫດ ຫາລືໂຫດນະ. ແລ້ວກໍຖະໜົນດິນແດງເຂົ້າມາ ກໍຄືຈິງໆແລ້ວເພື່ອນມາດ້ວຍຄວາມເຕັມໃຈ ແບບວ່າ ບ່າວແຈັບເອງແບບວ່າຂອບຄຸນເພື່ອນທຸກຄົນຈິງໆ ທີ່ວ່າເສຍສະຫຼະເວລາຂອງຕົວເອງອະ ມາຊ່ອຍງານດອງບ່າວແຈັບ ມັນເປັນຫຍັງທີ່ແບບວ່າເກີນຄາດຫວັງຂະໜາດສຳລັບບ່າວແຈັບນະ. ຖ້າເພື່ອນຈະບອກວ່າ ເພື່ອນ ເຮົາບໍ່ມີເວລານະ ດຽວເຮົາຊ່ອຍໂຕຄົນລະຜູກຂໍ້ຜູກແຂນ ຊ່ຳນີ້ ໂອ້ ຊ່ຳນີ້ມັນກໍດີສຸດແລ້ວນະເພື່ອນ ເພາະວ່າທຸກຄົນມີພາລະ ມີໜ້າທີ່ນະເພື່ອນ ຕ້ອງຮັບຜິດຊອບ. ຄືເຮົານີ້ເນາະ ເຮົາກໍລາມາງານແຕ່ງເພື່ອນໂຕນີ້ເປັນຄົນແລກນະ ເປັນຄົນແລກໃນຊີວິດ ເປັນຄົນແລກໃນຊີວິດນະ. ນີ້ກໍຄົນແລກ ຄົນແລກເລີຍ. ແມ້ກະທັ່ງບ່າວຕູນະເພື່ອນ ເພາະບ່າວຕູເອງກໍເປັນຄົນໄທເນາະ. ຄືວ່າບ່າວຕົ້ນນີ້ ຖາມວ່າບ່າວຕົ້ນເປັນຄົນແບບມັກໝູ່ບໍ່? ມັກ ແຕ່ວ່າເປັນໝູ່ທີ່ສະໜິດກໍຄືບ່າວແຈັບທຸກຄົນ. ແມ່ນ ເປັນໝູ່ທີ່ແບບວ່າຍອມຮັບວ່າເປັນໝູ່ໄດ້ ແຕ່ຄົນອື່ນຮູ້ຢາກເປັນໝູ່ນຳບ່າວຕົ້ນບໍ່ ຢາກເປັນໝູ່ຫຼາຍ ແຕ່ວ່າບ່າວຕົ້ນກໍຕ້ອງເບິ່ງຄົນພ້ອມທຸກຄົນ ຄືບ່າວຕົ້ນຄົບໝູ່ຍາກ. ດ້ວຍຄວາມທີ່ເອີ້ນເຄມີມັນຕົງກັນ. ແມ່ນ ເຮົາສອງຄົນນີ້ ຄືບ່າວຕົ້ນນີ້ ເພື່ອນນີ້ ຖ້າເວລາແບບວ່າດຶກໆດື່ນໆ ຍັງຊວນກັນກິນເຫຼົ້າແລ້ວເມົາແລ້ວໂທມາຫາບ່າວຕົ້ນ ນີ້ຄືບ່າວຕົ້ນບໍ່ມັກອີກ. ບ່າວຕົ້ນເປັນຄົນແບບນອນແບບວ່າຫ້າມໃຜລົບກວນ ຄືບ່າວແຈັບກະທຳໜ້າທີ່ໃຜມັນ ແບບມີເວລາມີທຸລະເຮົາກໍຍັງມາຫາກັນ ຫາກັນ ຊ່ອຍເຫຼືອກັນໄດ້. ເພາະສະນັ້ນກໍຄືນີ້ແຫຼະ ບ່າວຕົ້ນ ບ່າວຍອດ ຊຶ່ງແຕ່ລະຄົນກໍເໝືອນກັບຄັ້ງແລກມາບ້ານບ່າວແຈັບ ແມ້ກະທັ່ງບ່າວຕູ້ນະ ເພື່ອນບ່າວຕູ້ຍັງບອກວ່າເປັນຄົນໄທຄົນ ຄົນແລກນະ ບ່າວຕູ້ອາດຈະແບບເປັນຄົນແລກ ເພື່ອນຄົນລາວຄົນແລກທີ່ບ່າວຕູ້ມາງານແຕ່ງ ບໍ່ ບ່າວຕູ້ແມ່ນບໍ່? ໃຊ່ ໃຊ່ ເນີ້ຍ ແລ້ວກໍມາຄັ້ງແລກ ຄັ້ງແລກອີກຕ່າງຫາກ ຄືຂ້າມແມ່ນ້ຳໂຂງມາ ອັນນີ້ຄືກາຍເປັນຄວາມສຸກຂອງບ່າວແຈັບເລີຍນະ. ທີນີ້ມັນເໝືອນກັບໝູ່ມາໃຫ້ຄວາມສຸກກັບບ່າວແຈັບ ແລ້ວກໍຄອບຄົວບ່າວແຈັບ ແຕ່ລະຄົນແບບວ່າ ນ້ອງໆ ເຫັນບໍ່ ແຕ່ລະຄົນເຂົາກໍມີຄວາມຕື່ນເຕັ້ນ ເຂົາກໍດີໃຈ ແບບວ່າເຮັດກັບຄົງກັບເຂົ້າມາຫຍັງ ຢາກໄດ້ຫຍັງເຮັດຫຍັງ ເຂົາກໍຈະວິ່ງເຕັ້ນ ເພາະວ່າມັນເປັນຄວາມສຸກຂອງເຂົາເນາະ. ແຕ່ຈະເວົ້າແບບນີ້ ຄືຕ້ອນຮັບດີນະ ນີ້ເຮືອນບ່າວແຈັບນະ ກິນເຂົ້າມາຕອນທ່ຽງເນາະ ກິນເຂົ້າເຈັດລອບອະ. ລົງມາອີກແລ້ວ. ແມ່ນ. ຄືອີ່ພໍ່ນີ້ກໍລູກຫຼານຊິມັກລາວນີ້ນະ ລາວເປັນຄົນທີ່ແບບວ່າແນວນີ້ແຫຼະ ແຕ່ລາວເປັນຄົນ ເມື່ອກ່ອນລາວເປັນຄູເນາະ ລູກຫຼານຊິຢ້ານລາວເດ້ ລາວສອນ ລາວເຂັ້ມງວດ ແຕ່ບໍ່ເຄີຍຕີໃຜນະ ເຂັ້ມງວດໃນຄຳເວົ້າຊື່ ແຕ່ວ່າພໍມີວຽກມີງານແນວນີ້ ຢາກກິນຫຍັງ ລູກຫຼານຢາກກິນຫຍັງ ອ້າວ ມີຫຍັງກິນໂລດ. ລາວກໍໝັ່ນ ແລ້ວກໍສົມພໍລ້ຽງລູກໄດ້ຈ້ະ. ລາວກໍຂະຫຍັນຂອງລາວແບບນີ້ ຍັງໜັກບໍ່ງ່າຍ ລາວຍໍຂຶ້ນເທິງພຸ້ນ. ຄືລາວເປັນແນວນີ້ເລີຍນະ ອີ່ພໍ່ ຕັ້ງແຕ່ເກົ່າເລີຍນະ ຕັ້ງແຕ່ສົມຄວນລາວມີລູກ 10 ກວ່າຄົນໄດ້ ກໍຍອມຮັບນະ ລາວເກັ່ງຫຼາຍຢ່າງ ກະທຳດ້ວຍແຫຼະເນາະ. ກໍເບິ່ງ ລ້ຽງລູກ 11 ຄົນນະ ບໍ່ຈານ 11 ຄົນ ຖ້າເກີດວ່າຍັງໝົດນະ 13 ນະຈານ. 13 ຄົນບໍ່ຕູ້. ກໍຍັງໝົດນະ 13 ແຕ່ວ່າເສຍໄປສອງ ຕອນຍັງນ້ອຍ. ອັນນີ້ແຫຼະເຂົາບອກວ່າສອນລູກແບບບໍ່ຂຽນບໍ່ອ່ານ ແຕ່ທຳໃຫ້ເຫັນ. ແມ່ນ. ຝຶກລູກໃຫ້ເປັນຄົນດີພໍ ຢ່າງນັ້ນ. ກໍຄືເປັນແບບຢ່າງ ເປັນແບບຢ່າງທີ່ດີ ຄືໜຶ່ງແບບຢ່າງດີກວ່າພັນຄຳສອນ ຄືວ່າແຫຼະ. ແມ່ນ ລາວກໍຈະມີທັງຄຳສອນ ມີທັງການເຮັດໃຫ້ເບິ່ງ ບາງທີກໍສອນລູກ ແຕ່ລູກບໍ່ເຮັດ ເຮັດເອງຊະ ອັນນັ້ນ ມັນຊິເປັນປະມານນັ້ນ. ແຕ່ນີ້ຄືຄວາມສຸກທັງໝົດ ກໍຄືສິ່ງທີ່ບ່າວແຈັບໄດ້ຮັບນະ ບ່າວຕົ້ນ ແລ້ວກໍໝູ່ມາວັນນີ້ດີໃຈຂະໜາດ ຍອມຮັບ ມັນຄື ຄືບ່າວຍອດນີ້ ບໍ່ໄດ້ຄ່ອຍມາສຳຜັດນະ ກັບຄອບຄົວທີ່ແບບວ່າຫຼາຍໆນີ້ ເພາະວ່າບ່າວຍອດເອງ ຕະກູນບ່າວຍອດນະ ບໍ່ຄ່ອຍມີຫຼາຍ ເຕັມທີ່ກໍຫົກຄົນ. ອໍ ສີ່ຄົນ ຫ້າຄົນ ຄືແນວນີ້ບໍ່ຍອດ ຄືນະເພື່ອນ ຄືນ້ອງເຮົານີ້ຄືແຕ່ງ ມີຄອບຄົວກໍແມ່ນຫຼາຍຄອບຄົວແລ້ວນະ. ບ່າວແຈັບນີ້ຄືແບບວ່າເກືອບທ້າຍໆກໍວ່າໄດ້ນະ ແຕ່ວ່າຍັງອີກປະມານສາມຄົນ ສີ່ ສາມຄົນເໝືອນກັນ ໜຶ່ງ ສອງ ສາມ ເຫຼືອອີກແຄ່ສາມຄົນທີ່ບໍ່ທັນແບບມີຄອບຄົວ ໃນບັນດານ້ອງນະ. ຜູ້ຊາຍນີ້ຊິແຕ່ງອອກຊະສ່ວນຫຼາຍເນາະ ໄປຢູ່ກັບບ້ານຜູ້ຍິງ ແລ້ວກະນ້ອງຜູ້ຍິງຄົນໜຶ່ງກະຄື ເຖິງຍັງບໍ່ໄດ້ແຕ່ງອອກ ແຕ່ກໍໄປຢູ່ບ້ານແຟນ ເພາະປີໜ້າໃຫ້ອ້າຍແຕ່ງໝົດແລ້ວກະຊິໄປ ເຂົາກໍຊິຂຶ້ນເມືອເຮືອນ ເຂົາເອີ້ນອັນນີ້ນະ. ແລ້ວກະຊິມີຢູ່ຕົງນີ້ແຄ່ຄອບຄົວໜຶ່ງທີ່ວ່າຍັງເປັນຄອບຄົວຢູ່ນະ ເພາະອີກສອງຄົນນະຄືເລີກກັບແຟນແລ້ວ. ກໍຢູ່ນຳພໍ່ນີ້ແຫຼະ ຢູ່ນຳພໍ່ໝົດ. ຄືມີຄົນໜຶ່ງທີ່ເຂົາເສຍສະຫຼະນະ ທີ່ບ່າວຍອດໄດ້ໄປຄຸຍຕີ 3 ບ່າວຍອດລຸກມາ ເພາະວ່າອີ່ພໍ່ໄປເບິ່ງອີ່ພໍ່ ວິຖີຊີວິດອີ່ພໍ່ໄປລຸກນະ ເຂົາເວົ້າວ່າເສຍຊີວິດເພື່ອເຈົ້ານີ້ ເພາະວ່າເຂົາຊິແຕ່ງກ່ອນ ເຂົາວ່າຫັ້ນນະ ກໍຄືມີບໍ່ ເພິ່ນຫາ ຄືວ່າເພິ່ນຊິໄດ້ແຕ່ງປີນີ້ຫັ້ນນະ. ແມ່ນໆໆ ແຕ່ວ່າພໍ ເສຍສະຫຼະໃຫ້ອ້າຍ ແມ່ນໆ ພໍບ່າວແຈັບແຕ່ງແລ້ວຄືຢຸດ ແມ່ນບໍ່? ນ້ອງຊາຍຄົນເລັກ ຄົນເລັກນີ້ ເຂົາເປັນຄົນເລັກເລີຍ ນ້ອງຜູ້ຊາຍນະ ແຕ່ຜູ້ຍິງມັນມີອີກ ແຕ່ວ່າເຂົາຜູ້ຊາຍນະ ເຂົາຄືຄົນເລັກ. ເຂົາຕ້ອງເສຍສະຫຼະ ຍອມຮັບ ຈິງ ປີນີ້ຄືກຳນົດນະ ກຳນົດງານນະ ຄືວ່າຈະບອກວ່າ ບ່າວແຈັບບອກພໍ່ເລີຍວ່າ ເຮົາກ່ອນ ຈິງໆ ຄືເຂົານະແຕ່ງ ເຂົານະຜູກແຂນຮຽບຮ້ອຍແລ້ວ ເຂົາກະມີກຳນົດງານປີນີ້ເລີຍ ຄືໝັ້ນໄວ້ແລ້ວວ່າຊັ້ນຊະ. ເຂົາຈະມີລູກນຳກັນແລ້ວອະ. ນັ້ນຄືວ່າໝັ້ນ ແບບວ່າເຮົາບອກມື້ຊິແຕ່ງແລ້ວ. ໝັ້ນແລ້ວ ຜູກ ເຂົາເອີ້ນຜູກ ບ້ານເຂົາເອີ້ນແປງໄວ້ແລ້ວ ແປງຮີດຮຽບຮ້ອຍແລ້ວ ກໍມີການໄປຜູກຄໍຕໍ່ແຂນກັນຮຽບຮ້ອຍທຸກຢ່າງແລ້ວ. ເຂົາໄປຢູ່ບ້ານແຟນເຂົາແລ້ວ ເຂົານະຢູ່ບ້ານນັ້ນເປັນປີສອງປີແລ້ວ ປີນີ້ຄືກຳນົດແຕ່ງເຂົາແລ້ວ. ອໍ ກຳນົດແຕ່ງ ທາງພຸ້ນພ້ອມ ກຳນົດກັນຮຽບຮ້ອຍ. ພໍມາ ຂ້ອຍມາປຶບ ຂ້ອຍບອກພໍ່ວ່າເຮົາຈະແຕ່ງ ຄື ນະ ຕອນນັ້ນບໍ່ຮູ້ຫຍັງ ຄືດ້ວຍອີ່ຫຍັງບໍ່ຈັກ ເຮົາບອກພໍ່ເລີຍ ເຮົາຕ້ອງແຕ່ງປີນີ້ ທຸກຢ່າງຖືກສະຕັອບໄວ້ ຕ້ອງເສຍສະຫຼະເພື່ອຂ້ອຍ. ເຂົາກໍຕ້ອງແບບປີໜ້າ ກໍຄືທາງບ່າວແຈັບນີ້ ທາງບ່າວຍອດກໍໄດ້ໄປນັ່ງພູດຄຸຍກັນນີ້ ຄືແບບວ່າບ່າວແຈັບນີ້ເປັນເສົາຫຼັກເລີຍກໍວ່າໄດ້ນະ. ກໍແມ່ນລະດັບໜຶ່ງຢູ່ ເພາະວ່າຄືເບິ່ງພີ່ໆນ້ອງໆນະ ທາງເຂົາເຈົ້າກໍແບບວ່ານັບຖືບ່າວແຈັບທີ່ແບບວ່າສຸດໆເລີຍ ສຸດໆໆ ເປັນອ້າຍໃຫຍ່ໝູ່ນະ ເປັນອ້າຍທີ່ ອັນໜຶ່ງກໍເກີດຈາກພໍ່. ພໍ່ນີ້ຈະເວົ້າສະເໝີວ່າ ສົມມຸດວ່າຫຼຸດຈາກພໍ່ຈາກແມ່ກໍຄືຕ້ອງຄົນນີ້ ຄືດ້ວຍເໝືອນກັບວ່າມັນເໝືອນການຖ່າຍໂອນອຳນາດເລັກໆຂອງຄອບຄົວນະ. ມັນສະຖາບັນໜຶ່ງເດ້ ວ່າພໍ່ວ່າ ເຮີ້ຍ ຖ້າຫຼຸດຈາກພໍ່ແລ້ວຄືເຂົານະ. ຄືແມ່ນີ້ກໍເປັນເໝືອນຜູ້ຊັບພອດທຸກຢ່າງເນາະ ແຕ່ວ່າຖ້າຫຼຸດຈາກພໍ່ ຄືອຳນາດມັນຕ້ອງຢູ່ຕົງນີ້. ມີຢ່າງໜຶ່ງເຂົາເຜົາເຈົ້ານະ. ເລື່ອງໃດ? ມັນຊິຫຼາຍຢູ່ເດ້. ຂັບລົດໄຖເຂົາວ່ານະ ອີນາງເນາະ ຊິຢູ່ທ້າຍເລີຍ ຄັນບັກອ້າຍຂັບລົດໄຖນະ. ຄືຍັງບໍ່ເປັນເດ້. ມັນຕຽມໂຕນອີນາງແລ້ວເນາະ ເພາະວ່າບ່າວແຊັບມີປະຫວັດເດ້. ມີຫຼາຍ. ໄອ້ປະຫວັດຂັບລົດໄຖນະ ໄອ້ ເຂົາຊົນຕົ້ນໄມ້ຢູ່ນາ ເພາະວ່ານ້ອງຊາຍໄອ້ຢູ່ ຂຶ້ນໄປກິນເຂົ້ານະເພື່ອນ ເຮົາກໍແບບວ່າ ຕອນແລກກຳຊ້າຍລ້ຽວຂວາ ກຳຂວາລ້ຽວຊ້າຍນະ ບ່າວຍອດ ເຈົ້າເຄີຍຂັບຢູ່ລົດໄຖນະ? ກຳຊ້າຍລ້ຽວຂວາ ບາດນີ້ຂ້ອຍ ມັນມີຕົ້ນໄມ້ຢູ່ກາງນາ ບາດນີ້ໄຖແລ້ວແບບວ່າເຮົາກໍຢາກຊ່ອຍນ້ອງຫັ້ນນະ ກຳຊ້າຍລ້ຽວຂວາໄດ້ຮອບແລກ ຮອບສອງ ກຳຊ້າຍລ້ຽວຂວາ ຈື່ໄວ້ຫັ້ນແຫຼະ ພໍເຈີຮອບສາມ ຂວາຫຼືຊ້າຍ ຂວາຫຼືຊ້າຍ ແຮງກຳແຮງສັດຕ່ຳໃສ່ລົດໄຖ ນ້ອງແລ່ນມາກໍບໍ່ທັນ. ຈານຄລິບໂຊເລ່ເດ້ ຈານບໍ່ໄດ້ຄລິບສຳພາດເດ້ຄລິບນີ້. ແມ່ນ ຄລິບໂຊເລ່. ຄລິບໂຊເລ່. ມັນກໍລວບລວມຄວາມສຸກຕ່າງໆ ທີ່ເຮົາມີນຳກັນອະ. ມີ ຖາມຄວາມຮູ້ສຶກເພື່ອນເນາະ ເພື່ອນກໍແບບຕື່ນເຕັ້ນເນາະ ຕື່ນເຕັ້ນແບບວ່າ ແມ່ນໆ ບໍ່ໄດ້ຕື່ນເຕັ້ນກັບເຈົ້າບ່າວເນາະເພື່ອນເນາະ ຕື່ນເຕັ້ນກັບເພື່ອນມາ ກັບເພື່ອນ ກັບເພື່ອນ ກັບຍາດພີ່ນ້ອງ ແບບເຫັນເພື່ອນພີ່ນ້ອງມາ ເຫັນໝູ່ຄູ່ເດີນທາງມາຈາກກຸງເທບ ສະຫຼະເວລາ ແມ່ນໆ ສະຫຼະເວລາມາຫາເພື່ອນ ຖາມວ່າສະຫຼະເວລາບໍ່? ຖາມວ່າບ່າວຕົ້ນ ຄືເວລາຂອງບ່າວຕົ້ນກໍ ຖ້າວ່າປຽບທຽບໃສ່ງານແຕ່ງເພື່ອນກໍຄືງານແຕ່ງເພື່ອນນີ້ແຫຼະ ມີຄວາມໝາຍກວ່າເນາະ ເງິນຄືເຮົາສາມາດຫາໄດ້ ເງິນນີ້ ສົມມຸດລາງານມາ 10 ວັນກໍຊິພໍເທົ່າໃດເນາະ ເງິນກໍ ແຕ່ວ່າເພື່ອນນີ້ທຸກຄົນ ບ່າວຕົ້ນກໍອາຍຸ 40 ກວ່າປີ ຍັງໄດ້ເພື່ອນແບບນີ້ນະ ຄືບ່າວຕົ້ນກໍໃຊ້ຊີວິດມາຫຼາຍປີອະ ມາຮອດອາຍຸ 40 ກວ່າຍັງໄດ້ເພື່ອນແບບນີ້ ເພາະສະນັ້ນແລ້ວ ເງິນທີ່ເຮົາເຮັດງານ 10 ວັນນີ້ ເຮົາຫາໄດ້ ແຕ່ວ່າເພື່ອນຄືບ່າວຕົ້ນຫາມາ 40 ກວ່າປີອະ ເພາະສະນັ້ນກໍຄືທາງຄອບຄົວຂອງບ່າວຕົ້ນ ທາງນ້ອງມົນແມ່ນຫຍັງກໍບໍ່ໄດ້ຂັດບ່າວຕົ້ນນະ ເພາະວ່າຄືເຫັນເພື່ອນຢູ່ເນາະ ຄືເຫັນເພື່ອນແຈັບໄປ ໄປຫາ ໄປຫາໄປຫຍັງກັບຄອບຄົວເນາະ ກໍເປັນເພື່ອນທີ່ແບບວ່າບໍລິສຸດ ເປັນເພື່ອນທີ່ສະອາດ ເວົ້າງ່າຍໆຊະ. ຄືຈິງໆ ບ່າວແຈັບກັບບ່າວຕົ້ນນີ້ ບອກຕົງວ່າ ຢ່າວ່າແຕ່ບ່າວຕົ້ນເລີຍນະ ຄືໃນເລື່ອງຂອງວ່າເຮົາກໍຈະເຈີເພື່ອນຄົນໜຶ່ງໄດ້ແບບ ອັນນີ້ໃນເພື່ອນຄືບ່າວຍອດກັບເພື່ອນນະ ແຕ່ເປັນເພື່ອນລຸ້ນນ້ອງເນາະ ແຕ່ວ່າເພື່ອນແບບວ່າລຸ້ນດຽວກັນເລີຍວ່າ ຄືກັບບ່າວຕົ້ນນີ້ຄືເປັນຄົນທີ່ນຳບ່າວແຈັບໃຫ້ຮູ້ຈັກທຸກຄົນນະ ບໍ່ວ່າຈະເປັນບ່າວໂບ້ ເປັນບ່າວຕູ້ ເປັນບ່າວຍອດ ບ່າວເຕ້ຍນີ້ ຄືບ່າວຕົ້ນເປັນຄົນເລີ່ມ ແລ້ວກໍຕັ້ງແຕ່ຕອນບໍ່ໄດ້ເຮັດຢູທູບນຳກັນນະ ກໍຄືຊິເວົ້າໃຫ້ບ່າວຍອດຟັງສະເໝີວ່າ ເພື່ອນຕົ້ນນີ້ຄືວ່າ ຕ້ອງຍອມຮັບວ່າທຸກຄົນກໍຮັກນະ ແຕ່ວ່າມັນຄືເບີໜຶ່ງທີ່ເຮົາແບບວ່າ ເຮີ້ຍ ເວລາຫ່າງປຸບມັນຄິດຮອດ ເຮີ້ຍ ເວລາແບບວ່າບໍ່ໄດ້ຄຸຍກັນ ມັນມີຄວາມຮູ້ສຶກຕະຫຼອດວ່າ ມັນເບີໜຶ່ງໃນຄວາມໃນໃຈ ຖ້າເກີດວ່າອີ່ຫຍັງກັນເຮົາບໍ່ຮູ້ກັນນະ ມັນມີອີ່ຫຍັງທີ່ດຶງດູດ ແບບວ່າຢາກໄປຫາເພື່ອນ ຖ້າເກີດນານໆປຸບເລີຍ ໂອ້ ຄິດຮອດເພື່ອນວ່າຢາກໄປຫາ ມັນເປັນຫຍັງທີ່ວ່າຜູກພັນຂະໜາດ. ແມ່ນ. ມັນຜູກພັນ ມັນບໍ່ແມ່ນຄຳວ່າເພື່ອນເສີຍໆ ມັນມາກກວ່າຄຳວ່າເພື່ອນເສີຍໆ ຈົນວ່າຄັ້ງແລກອະ ບ່າວໂບ້ຕ້ອງຖາມວ່າ ຕົກລົງຈະມັກຜູ້ຍິງຫຼືຜູ້ຊາຍ ຕອນບໍ່ທັນມີແຟນນະນະ ດ້ວຍຄວາມທີ່ແບບໄປນຳກັນຕະຫຼອດ ແລ້ວກະ ເຮີ້ຍ ມັນສະໜິດກັນຂະໜາດ ແລ້ວກະເຮົາແບບວ່າ ມີຫຍັງເຮົາຊິນຶກເຖິງເພື່ອນເຮົາຕະຫຼອດ. ມັນບໍ່ແມ່ນແຕ່ບ່າວໂບ້ເດ້. ບໍ່. ເຫັນບໍ່ ພີ່ໆ FC ຕອນນັ້ນນະ ຕອນທີ່ເຈົ້າໄປນອນທີ່ຣີສອດຫຍັງ ອັນບ່ອນທີ່ເຈົ້າໄປຖ່າຍຄລິບກັບບ່າວໂບ້ ເຫັນບໍ່? ອໍ ພີ່ໆ FC ເຂົາຈະຄອມເມັນວ່າ ເປັນຄູ່ກັນຫຼືເປົ່າ ນັ້ນນີ້ ຊ່ວງເຈົ້າຍັງບໍ່ເປີດໂຕເດ້ ແມ່ນບໍ່? ເພາະວ່າຄືອາຍຸສ່ຳນີ້ອະ ເປັນຫຍັງຄືບໍ່ມີເນາະ? ຄືບໍ່ມີແຟນ.